ມື້ນີ້ເມນູອຸກະປູພີ່ນ້ອງ ວັດຖຸດິບຂອງເຮົາກໍພ້ອມແລ້ວ ມີໃສ່ປາຄໍ່ນຳ ນີ້ທີ່ເດັດ ທີ່ເດັດເຂົ້າເບຍ ເພີ່ມຄວາມນົວ ຄວາມຂຸ້ນ ກໍມີຜັກຊີ ກະດ້າງ ເຫັດກະດ້າງ ນີ້ ອັນນີ້ມັນປູເຮົາ ແມ່ເຮັດໄວ້ຮຽບຮ້ອຍແລ້ວ ພ້ອມແກງ ເພາະປານາເດີ ປາຊ່ອນນາ ປາທຳມະຊາດ ເຂົ້າເບືອ. ຫອມໆ ຜັກຊີ ທີ່ເດັດກໍຄືເຂົ້າຂົ້ວ ສຸດທ້າຍ ໃສ່ເຍີະຈະຫອມ ຂົ້ວ ອຸກະປູ ອຸລົວ ອຸລົວ ແຊບໆ ພີ່ນ້ອງ.